ຕອນນີ້ນະຄັບ ເພຈຕ່າງໆກໍເລີ່ມມາຫຼິ້ນນະຄັບ ຜົມບໍ່ຮູ້ດອກວ່າອີ່ຫຍັງນະຄັບ ຢ່າງເພຈນີ້ບອກວ່າເປັນເຖິງຄູບາອາຈານ ແຕ່ຍັງມາລິ້ວລໍ້ເລື່ອງເພດສະພາບໃຫ້ເປັນເລື່ອງຕະຫຼົກ ບໍ່ຕ້ອງຫາເງິນສ້າງວັດເພື່ອໃຊ້ໜີ້ກຳ ສິນຫ້າຍັງບໍ່ບໍລິບູນດ້ວຍຊ້ຳ ສໍ້ສຽດເພີ້ໄປຫາຊື້ປາມາແດກ ເພື່ອພັດທະນາສະໝອງດີກວ່າ ແລະ ຮູບທີ່ຖ່າຍກະທົບໄຫຼ່ຄູສະຫຼາ ເອົາອອກເຖາະ ມັນຊິເສຍຄູເຂົາ ກູອາຍແທນນະຄັບ. ນີ້ເພຈໜຶ່ງນະ ເພິ່ນໄດ້ເອົາມາເວົ້າໄວ້ນະຄັບ. ຄົນມາສະແດງຄວາມຄິດເຫັນ ກໍບອກວ່າ ຄູທີ່ເມື່ອກ່ອນມາຂໍທຳຄອນເທັນຕິດຕາມ ຖ່າຍລູກເຂົາຕັ້ງແຕ່ໂຕກຽວຢູ່ໃນທ້ອງ ເຄີຍຂັບລົດຕາມໄປຖ່າຍທີ່ໂຮງຮຽນ ມາກິນມານອນ ເພື່ອຊິທຳຄອນເທັນ. ພໍບິກໄມ່ໂອເຄ ຄົງເກັບຄວາມບໍ່ພໍໃຈ ແລ້ວພໍໄດ້ໂອກາດເລີຍມາຫຼິ້ນໃຫຍ່ເລີຍນະ. ຢ່າງບາງຄົນນະຄັບ ບອກວ່າຈິງຄ່ະ ໃຊ້ຄຳນຳໜ້າໃນເຟສຄູ ແຕ່ໂຄດຢຽດເພດ ທັງໆທີ່ຕົວເອງກໍເປັນ ງົງມາກ. ໂອ້ ຈັກອີ່ຫຍັງແດ່ເນາະຄັບພີ່ນ້ອງ ໝຸ່ນອຸ້ຍປຸ້ຍຢູ່. ເອົາ ວ່າກັນໄປໂລດຄັບ ບໍ່ຮູ້ຈັກດອກວ່າມັນເປັນອີ່ຫຍັງກັນແນ່ນະຄັບ. ດ່າຄົນອື່ນວ່າເປັນເພດທີສາມ ແຕ່ຕົວເອງກໍເປັນແບບນີ້ ປາລາຊິກນະຄະ. ຕັດຜົມຂ້າງຫຼັງອອກນິດໜຶ່ງ ຫົ່ມຜ້າເຫຼືອງໄດ້ເລີຍ ແລະ ຖ້າບວດເປັນພະ ໄມ່ໄດ້ເປັນພະທຳມະດາດ້ວຍ ໄດ້ເປັນລະດັບພະຄູເລີຍນະທ່ານ ໄມ່ໄດ້ດ່າຜ້າເຫຼືອງ. ໂອ້ ນີ້ລະຄັບ ເພຈອີ່ຫຍັງບຸ. ໂອ້ ພີ່ນ້ອງລອງເບິ່ງເອົາໂລດນະຄັບເນາະ. ຜົມບໍ່ຢາກໄປສະແດງຄວາມຄິດເຫັນຫຍັງຫຼາຍ ເພາະວ່າບໍ່ໄດ້ຮູ້ຈັກຂໍ້ມູນດີ ດຽວມັນຊິເປັນບັນຫາແກ່ເຮົາເນາະຄັບ. ເຮົາກໍລະມັດລະວັງໄວ້ຈັກໜ້ອຍດີກວ່າເນາະຄັບ. ສ່ວນຄວາມຄິດເຫັນຜູ້ໃດຊິເປັນແບບໃດກໍມາເວົ້າສູ່ກັນຟັງນະຄັບ ວ່າສິ່ງທີ່ມັນເກີດຂຶ້ນນີ້ມັນອີ່ຫຍັງຄືມາເລື້ອຍໆແທ້ຄັບ. ຜົມບໍ່ຮູ້ເດ້ວ່າມາຈາກໃສແດ່ເນາະພີ່ນ້ອງ. ຊຶ່ງຂໍ້ມູນຕ່າງໆນີ້ ຕ່າງຄົນກໍເອົາມາ ຈັກຊິໃຫ້ເວົ້າເລື່ອງໃດ ຈັກຊິຕອບເລື່ອງໃດເນາະຄັບເນາະ. ຜົມກະມີຂໍ້ມູນສ່ຳນີ້ໜຶ່ງແໝ ຜູ້ໃດມີຂໍ້ມູນຫຼາຍເນາະຄັບ ກະເອົາມາເວົ້າສູ່ກັນຟັງແດ່ ເພາະວ່າເລື່ອງນີ້ນີ້ຍັງມີອີກຢູ່ເດ້ຄັບ. ຜົມບອກເລີຍວ່າບໍ່ຈົບດອກ. ນີ້ ຢ່າງນີ້ວ່າຄູຫິວແສງ ເກັ່ງໆປານນີ້ມີຊື່ສຽງໄປນານແລ້ວ ຂໍອະນຸຍາດບໍ່ໃຫ້ຄ່າ ຈັ່ງຊີ້ນະຄັບ. ເອົ້າ ກະເບິ່ງເອົາຄັບ ຈັກຊິເປັນຈັ່ງໃດແລ້ວ. ຊ່ວງນີ້ມັນຂ່າວຫຼາຍແນວຄັບ ໝຸ່ນອຸ້ຍບຸ້ຍ ຈັກຊິເລື່ອງລຳຫຍອກລຳໄຍເນາະຄັບ. ດຽວນີ້ກະພຸ້ນແລ້ວ ຟ້ອງຮ້ອງກັນຢູ່ ຜູ້ໃດເປັນຈັ່ງໃດ ເຮັດຈັ່ງໃດເນາະຄັບ. ນີ້ລະ ມັນລຳບາກເນາະ ຄົນເຮົາຖ້າຮູ້ຈັກຄຳວ່າສິນຢູ່ໃນຄວາມດີຄວາມງາມເນາະ ມັນກະຊິບໍ່ເກີດບັນຫາ. ບໍ່ໄດ້ວ່າຜູ້ໃດດອກຄັບ ເວົ້າລອຍໆ ມັນຊິກະທົບໃຜເຮົາກະບໍ່ຮູ້ຈັກດອກ ເຮົາບໍ່ໄດ້ເວົ້າເຈາະຈົງໄວ້ຜູ້ໃດດອກຄັບ. ສິ່ງທີ່ມັນເກີດຂຶ້ນ ມັນກະສ່ວນມາກມັນກະເກີດຈາກເລື່ອງນີ້ທັງນັ້ນນະຄັບ. ເຂົາຮຽກວ່າຄວາມໄມ່ພໍເນາະຄັບເນາະ. ຖ້າມັນບໍ່ພໍ ຖ້າມັນຕ້ອງການເພີ່ມ ມັນກະໄປຈັ່ງຊີ້ລະຄັບ. ຜູ້ໃດຄິດວ່າຊິເກີດເລື່ອງແບບນີ້ຂຶ້ນເນາະຄັບເນາະ. ນີ້ລະ ພະລັງມັນມີຫຼາຍແນວ ພະລັງບວກ ພະລັງລົບ ພະລັງໃນຊວງໃນຈິດໃຈ ມັນກະໄປເລື້ອຍນັ້ນລະຄັບ. ຄົນນີ້ ຖ້າເບກຕົວເຈົ້າຂອງໄດ້ ມັນກະຊິດີນະຄັບ. ຖ້າເບກບໍ່ໄດ້ ຖ້າເປັນບັນຫາ ມັນກະຈັ່ງຊີ້ລະຄັບ ມັນກະຍາວ ຈຸດຈົບມັນກະບໍ່ໄດ້ສວຍ ຄົນກະໄດ້ເວົ້າໄດ້ວ່າຫາຍ. ມັນກະບໍ່ແມ່ນແຕ່ສ່ຳນີ້ ມັນເຖິງລູກເຖິງຫຼານຄັບ. ເຮັດຫຍັງມັນກະຕ້ອງຄິດດີໆເດ້ຄັບ. ເຮົາຕ້ອງຮູ້ວ່າສິ່ງທີ່ເຮົາເຮັດອີ່ຫຍັງຢູ່ຕອນນີ້ເນຍ ມັນສົມຄວນຕ້ອງຄິດໃຫ້ດີກ່ອນບໍ່ເນາະຄັບ. ບໍ່ຊັ້ນເລື່ອງລາວ ໂອ້ຍ ບໍ່ວ່າແຕ່ຊິອີ່ຫຍັງເນາະຄັບ ຊິຫາເລື່ອງຫຍັງມາເວົ້າມາແກ້ ມັນກະບໍ່ແລ້ວຈັກເທື່ອລະຄັບ. ນີ້ ຈັ່ງໃດນີ້ຄັບ ເພິ່ງລ່າສຸດຄູໂລບນີ້ບໍ? ຈັ່ງໃດຈັ່ງຮູ້ ເພິ່ນວ່າຈັ່ງຊີ້ ກູເປັນກະເທີຍ ງຶດຫຼາຍເນາະຄັບເນາະ. ກະແລ້ວແຕ່ນະຄັບ ຄົນໄປຄອມເມັນນະຄັບ ວ່າກະເທີຍແກ່ ພະນະ. ໂອ້ ບໍ່ຮູ້ນະຄັບ ກະ ກໍແລ້ວແຕ່ຜູ້ໃດຊິຄິດພິຈາລະນາເບິ່ງນະຄັບ. ເປັນຈັ່ງໃດກໍແລ້ວແຕ່ເພິ່ນແລ້ວຄັບ ຄົນເຮົາເນາະ. ກໍເບິ່ງໄປຕາມເລື່ອງລາວລະຄັບ ສິ່ງທີ່ມີ ສິ່ງທີ່ເຫັນ. ຜູ້ໃດຄິດແບບໃດ ອັນນັ້ນກະເຮົາບໍ່ສາມາດຊິໄປບັງຄັບໄດ້ເນາະຄັບ. ການທີ່ເພິ່ນເປັນຄູ ຫຼືວ່າເພິ່ນໃຫ້ຄວາມຮູ້ອີ່ຫຍັງຜູ້ໃດນະຄັບ ມາກ່ອນນະຄັບ ກະບໍ່ຮູ້ຄັບ. ເພາະວ່າກະເຮົາກໍເຫັນ ຫຼາຍໆຄົນກະເຮົາກໍຮູ້ຄືກັນກັບຜົມແຫຼະ. ນີ້ລະຄັບ ບໍ່ໄປວ່າອີ່ຫຍັງຜູ້ໃດຄັບ ຢູ່ເສີຍໆຈັ່ງຊີ້ລະຄັບ. ກໍເວົ້າແຕ່ປະເດັນທີ່ເຈົ້າຂອງເຫັນທີ່ຮູ້ຂຶ້ນມາ. ພີ່ນ້ອງ ເພິ່ນໄດ້ເວົ້າໃນຄລິບເດີຄັບເດີ ເພິ່ນວ່າໄອ້ເລື່ອງກະເທີຍກອກກະເທີຍແກ່ນີ້ຄັບ ວ່າອີ່ຫຍັງລື່ນລົ້ມທາງເພດນະຄັບ. ເພິ່ນກໍໄດ້ບອກວ່າຜູ້ໃດຄືຮູ້ວ່າເພິ່ນເປັນກະຖອກກະເທີຍເນາະຄັບ ມີຜູ້ໃດສຳຜັດໄດ້ບໍ່ຄັບ? ກໍບໍ່ຮູ້ເນາະຄັບ ເລື່ອງລາວມັນເປັນຈັ່ງໃດ ຜູ້ໃດໄປເວົ້າໃຫ້ເພິ່ນຈັ່ງໃດນະຄັບ. ນີ້ລະ ເພິ່ນກໍວ່າເພິ່ນປ່ອຍບໍ່ເປັນ ເວົ້າບໍ່ເປັນເນາະຄັບ. ກະນີ້ລະຄັບ ຄົນເຂົ້າມາຄອມເມັນປານໃດແລ້ວ ຄົນຫົວລໍ້. ບາງຄົນກໍວ່າຜູ້ເພິ່ນມັກກະເທີຍນ້ອຍເນາະອາຈານ ວ່າຈັ່ງຊີ້ເນາະ. ເຈົ້າເປັນກະເທີຍຕິຍາຍ ວ່າຈັ່ງຊີ້ ຟາດຄັກຄູ. ເອົ້າ ເບິ່ງກັນໄປເທົ່ານັ້ນແລ້ວຄັບ. ເປັນຫຍັງບໍ່ເປັນກໍບໍ່ຮູ້ລະຄັບ ຈັກຊິເປັນບໍ່ເປັນແລ້ວຄັບ. ຊຸມື້ນີ້ມັນແຮ່ງໃຫ້ຄວາມສະເໝີພາກກັນຢູ່ເນາະຄັບເນາະ ກົດໝາຍໃໝ່ແຮ່ງອອກມາ. ດຽວນີ້ບໍ່ຮູ້ຈັກວ່າໃຜເປັນອີ່ຫຍັງແດ່ນະຄັບ. ເລື່ອງລາວດຽວນີ້ແຮ່ງໄປເລື້ອຍ ຈັກອີ່ຫຍັງ ຕົວລະຄອນໃໝ່ຂຶ້ນມາເລື້ອຍໆ. ໂອ້ ກໍຈັ່ງໃດຄັກ ຈັ່ງຊິຄັກແທ້ບຸຄັບ. ຈັ່ງໝໍລຳຄ້າຍໃດຄ້າຍໃດກໍເຂົ້າມາໂພດໄປຈັ່ງຊັ້ນແໝ. ຜົມບໍ່ຮູ້ເດ້ຄັບ ຢ່າງທີ່ຜູ້ໃຫຍ່ບ້ານລາວວ່າບໍ່ ຫາຕົວຊ່ອຍຈັ່ງຊີ້ບໍ່ຄັບ. ມັນຈັ່ງອີ່ຫຍັງແດ່ເນາະຄັບ ເປັນເລື່ອງຈັ່ງໃດບຸ ໄປໆມາ. ໂອ້ຍ ຈັກຊິຈິງ ຈັກຊິເປີດຍາມໃດອີກ ອັນນັ້ນກໍໄດ້ ລໍຈົນເມື່ອຍແລ້ວ. ຕານັ່ງຖ້າລໍເຮັດຄລິບຢູ່ນີ້ກໍຈົນພໍແຮງແລ້ວຄັບ. ບາງເທື່ອໄດ້ເປີດໄອ້ໄລຟ໌ສົດຈົນຫຼັບຄາຄັບພີ່ນ້ອງ. ບາດນີ້ຈົນບໍ່ໄດ້ຟັງແລ້ວ ຈົນໄອ້ເພຈຕ່າງໆເພິ່ນເອົາລົງມາໄວ້ພຸ້ນແລ້ວ. ກໍລໍນີ້ລະ ລໍຖ້າເປີດ ຈັກອີ່ຫຍັງ ຈັກແມັກບຸກ ຈັກຫຍັງໄປເລື້ອຍລະບາດນີ້. ເອົ້າ ໃຫ້ຊິໄດ້ຮູ້ຕົວະຄັບ ຄົນລໍກໍລໍຢູ່ເດ້ ເປັນປີມາແລ້ວແໝ. ເວົ້ານີ້ຈົນຄໍແຫ້ງເດ້ຄັບ ແຕ່ລົງຄລິບມານີ້ບໍ່ແມ່ນຊິແຫະພັນແລ້ວບໍ? ກໍລໍເບິ່ງຟັງຢູ່ຫັ້ນລະຄັບ. ຜູ້ໃດລໍຟັງຄືຜົມແດ່ບໍ່ ວ່າເພິ່ນຊິເປີດອີ່ຫຍັງ? ລອງ ໂອ້ ຈັກຊິວ່າຈັ່ງໃດລະຄັບ ຊິວ່າລອງຫຍັງດີລະ? ຕໍ່ບໍ່ລາຄາຄັບ ບໍ່ແມ່ນການພະນັນເດ້ ຄືຕໍ່ບໍ່ວ່າ ຜົມວ່າບໍ່ກ້າເອົາມາ. ຜູ້ໃດຊິວ່າຈັ່ງໃດຄັບ? ຈັ່ງໃດຜົມກໍວ່າແນ່ນອນ ເຊື່ອດອກ. ຜູ້ໃດຊິກ້າມາເປີດຄັບ? ບາງເທື່ອຄວາມລັບເຈົ້າຂອງມັນກໍມີຄັບ. ກໍຮູ້ກໍເຫັນຢູ່ໃນໂຕເຈົ້າຂອງ ຊິເອົາອີ່ຫຍັງອອກມາໃຫ້ຄົນວ່າໃຫ້ເຈົ້າຂອງຄັບ. ຜົມວ່າຟັນທົງຄັບ ບໍ່ກ້າເອົາມາເປີດ.